ນ້ອງດາວຄິດແນວໃດກັບຄອນເທັນສາວລາວເນາະ? ບາງຄົນກໍໄປຖ່າຍສາວລາວທີ່ອາຍຸບໍ່ຮອດ 18 ປີກໍມີເນາະ, 14 15 ປີກໍມີ. ຢາກໄດ້ຜົວຄົນໄທ, ຢາກໄດ້ຜົວຄົນໄທ, ປານວ່າຜູ້ຍິງລາວເຮົາບໍ່ມີຄ່າເນາະ, ເໝືອນແບບສະເໝືອນເປັນສິນຄ້າຕົວໜຶ່ງເພື່ອສະເໜີຂາຍ. ອັນນີ້ທຸກຄົນ ຕາມຫຼັກນີ້ດາວຄິດວ່າມັນຜິດນະ. ຜິດຍ້ອນຫຍັງທຸກຄົນ? ໄປເບິ່ງໃນຄລິບເລີຍນະຄະ. ສະບາຍດີພໍ່ແມ່ພີ່ນ້ອງປ້ອງປາຍເບິດສູ່ຜູ້ສູ່ຄົນ. ວັນນີ້ຢູ່ກັບນ້ອງດາວ ຜູ້ສາວລູກສອງຄືເກົ່ານະຄະທຸກຄົນ. ຂໍຕ້ອນຮັບເຂົ້າສູ່ຊ່ອງນ້ອຍໆຂອງນ້ອງດາວເນາະ, ສາວລາວສະໃພ້ຕົ້ນຢາງທຸກຄົນ. ຊ່ອງຂອງນ້ອງດາວກໍຈະໃຫ້ເນື້ອຫາທີ່ວ່າສີກແນວຈາກຄົນອື່ນເນາະ, ຄົນອື່ນອາດຈະບໍ່ກ້າມາເວົ້າ, ດຽວຈະມີຜົວມາລົງເນາະ, ແຕ່ດາວກໍບໍ່ຢ້ານຜົວດອກທຸກຄົນ, ເພາະດາວເຮັດຄລິບ 18 ບວກຜ່ານມາເນາະ, ດາວມີຊ່ອງ 18 ບວກ ປັດຈຸບັນກໍມີຄືກັນເນາະທຸກຄົນ. ແລ້ວຖາມວ່າຄົນໜ້າບາງເຂົາເຈົ້າເຮັດໄດ້ບໍ່? ບໍ່ກ້າເຮັດດອກທຸກຄົນ, ແຕ່ດາວກ້າເຮັດ ເພາະວ່າດາວໜາໆ ດາວໜາໆ ແລ້ວດາວຈະມາເວົ້ານະທຸກຄົນວ່າ ເຫັນຫຼາຍໆຊ່ອງໂປຣໂມດສາວລາວເນາະ, ໂປຣໂມດນີ້ດາວກໍຄິດວ່າໂປຣໂມດໄດ້ແຫຼະ ຖ້າວ່າສາວທີ່ວ່າເຂົາອາຍຸເກີນ 18 ປີ. ບາງຊ່ອງນີ້ຄືແບບຜະລຶກທຸກຄົນ, ຜະລຶກກໍຄືວ່າເອົາຄົນທີ່ວ່າອາຍຸບໍ່ຮອດ ບໍ່ບັນລຸນິຕິພາວະ ບໍ່ຮອດ 18 ປີ ມາທຳຂ່າວ ມາເຮັດຄລິບ ມາເຮັດອັນນັ້ນນະທຸກຄົນ. ໃນກໍລະນີແບບນີ້ເນາະ ຖ້າຈະມາປະກາດຫາຄູ່ ຫຼືວ່າຈະມາເວົ້າເລື່ອງລາວຊີວິດ ຫຼືແບບສາວນີ້ໂສດເດີ ເປັນແມ່ຮ້າງເດີ ຫຼາຍໆຊ່ອງທຸກຄົນກໍອາດຈະເຫັນຄຸ້ນຕາເນາະ, ເຫັນຄຸ້ນຕາແລ້ວ ຖ້າແມ່ນຢູ່ເມືອງໄທທຸກຄົນ ເອົາສາວທີ່ວ່າອາຍຸບໍ່ຮອດ 18 ປີນີ້ມາໂປຣໂມດນີ້ຄືຜິດກົດໝາຍນະ, ຜິດກົດໝາຍນະ ທີ່ວ່າໃນນາມທີ່ວ່າເຮົາເອົາເດັກ ເຂົາເຈົ້າເອີ້ນວ່າຍັງເປັນເຍົາວະຊົນຢູ່ເນາະ, ເຍົາວະຊົນຍັງບໍ່ບັນລຸນິຕິພາວະ. ກົດໝາຍເຂົາເຈົ້າຄຸ້ມຄອງແຮງ ທຸກຄົນ ຄຸ້ມຄອງ ແລ້ວກໍແບບແທບຈະແຕະຕ້ອງບໍ່ໄດ້. ແມ້ກະທັ່ງເດັກນ້ອຍເນາະ, ເດັກນ້ອຍທີ່ວ່າຖືກແບບວ່າອະນາຈານແມ່ນຫຍັງນະ, ເຂົາເຈົ້າຍັງແບບມີກົດໝາຍທີ່ແບບເຄັ່ງຄັດປົກປ້ອງນະທຸກຄົນ. ແຕ່ວ່າມີຈຳພວກໜຶ່ງທີ່ວ່າຫາກິນກັບສາວໆ ສາວໆເດັກນ້ອຍ ສາວໆເດັກນ້ອຍທີ່ວ່າເໝືອນແບບປະກາດໂຕຫາຄູ່ ແລ້ວເໝືອນບາງຄົນກໍຄືເປັນແມ່ຮ້າງແມ່ໝ້າຍເນາະ, ຜົວປະ ຜົວລະ ນູ່ນນີ້ນັ້ນເນາະ, ຢາກມີແບບຜົວມີສາມີຄົນຮອກຄົນໄທ. ອັນນີ້ດາວຄິດວ່າມັນບໍ່ສົມຄວນນະ, ດາວບໍ່ມັກ ບໍ່ມັກຄອນເທັນແນວນີ້. ເພາະວ່າຫຍັງທຸກຄົນ? ຄົນທີ່ເຮັດນັ້ນກໍຄືວ່າໄດ້ຜົນປະໂຫຍດນະ, ຄົນທີ່ເສຍຜົນປະໂຫຍດກໍຄືຄົນທີ່ວ່າເປັນເຍົາວະຊົນ ຫຼືວ່າເປັນເດັກນ້ອຍ ທີ່ເຂົາເຈົ້າເອົາມາເລົ່າເລື່ອງລາວຕ່າງໆເນາະ, ມາເວົ້າ ມາປະກາດຫາຄູ່ນີ້ ຄືມັນບໍ່ເໝາະສົມຢູ່ແລ້ວນະທຸກຄົນ, ມັນບໍ່ເໝາະສົມ. ບໍ່ວ່າຈະກໍລະນີໃດກໍຕາມແຕ່ເນາະ, ເຈົ້າຈະເອົາເງິນໃຫ້ເຂົາ 50,000 ກີບ ແສນກີບ ຫຼືເທົ່າໃດກີບກໍແລ້ວແຕ່, ແລ້ວເຈົ້າໄປຖ່າຍຄລິບເຂົາ ແລ້ວເຈົ້າເອົາມາລົງ, ແລ້ວຜົນປະໂຫຍດມັນຕົກໃຜ? ມັນຕົກເຈົ້າລ້ວນໆ, ຕົກເຈົ້າຂອງຊ່ອງ, ຕົກເຈົ້າຂອງຊ່ອງນະທຸກຄົນ. ອັນນີ້ຄືວ່າເປັນຄອນເທັນທີ່ຖາມວ່າມັນດີບໍ່? ສຳລັບດາວເປັນຄອນເທັນທີ່ວ່າມັນຄ່ອນຂ້າງທີ່ຈະບໍ່ໂອເຄປານໃດນະຄະທຸກຄົນ. ມັນຄ່ອນຂ້າງທີ່ວ່າຕອກຢ້ຳນະທຸກຄົນວ່າ ບ້ານເຮົາ ຫຼືວ່າຢູ່ປະເທດລາວ ອາຍຸເທົ່ານີ້ແຕ່ງງານແລ້ວ, ອາຍຸເທົ່ານີ້ 14 15 ປີນີ້ມີລູກສອງລູກສາມລະ, ແບບນີ້ລະທຸກຄົນ. ມັນເປັນການເຜີຍແຜ່ອອກມາລະ ເຮັດ ຖ້າວ່າຕາມຫຼັກບ້ານເຮົາມັນກໍຜິດກົດໝາຍຄືກັນນະທຸກຄົນ, ມັນກໍຜິດກົດໝາຍນະ ທີ່ວ່າບ້ານເຮົາກໍມີກົດໝາຍຄຸ້ມຄອງເດັກນ້ອຍນະທຸກຄົນນະ, ເດັກນ້ອຍທີ່ວ່າບໍ່ບັນລຸນິຕິພາວະກໍຈະໂດນ, ມັນກໍຈະມີແບບກົດໝາຍຄຸ້ມຄອງໝົດທຸກຄົນ. ແຕ່ຖ້າວ່າເລື່ອງຄວນຫຼືບໍ່ຄວນນີ້ ເຮົາກໍຮູ້ຢູ່ແລ້ວເນາະວ່າຈະຄວນໄປຖ່າຍບໍ່ ຫຼືເຮົາບໍ່ຄວນໄປຖ່າຍ. ເພາະຫຍັງທຸກຄົນ? ເພາະວ່າເລື່ອງນີ້ ບາງທີຄົນໄທເຂົາເວົ້າເດ້, ດາວຢູ່ໄທເນາະ, ດາວກໍໄປເຫັນຫຼາຍໆຄົນທີ່ວ່າເປັນຍາດເປັນຫຍັງນີ້ແຫຼະ, ເປັນຍາດແລ້ວຜູ້ຊາຍເຂົາວ່າ ທຳໄມນ້ອງດາວ ຢູ່ລາວຄືແບບມີແບບເດັກເຂົ້າມາໂປຣໂມດເອົາຄູ່ເອົາແຟນນະ, ບາງຄົນໄມ່ເຖິງ 18 ປີນີ້ທຳໄດ້ເຫລອ? ອັນນີ້ມີຄົນຖາມດາວນະ, ແມ້ກະທັ່ງຍາດພີ່ນ້ອງດາວ, ຍາດພີ່ນ້ອງກໍຄືແບບເປັນພີ່ສາວສາມີ ເປັນພີ່ເຂີຍແມ່ນເຂົາເຈົ້າຖາມນະ, ເປັນຫຍັງວ່າຕ້ອງເຫັນແບບຊ່ອງທຳນອງນີ້ອອກມາຫຼາຍຢູ່ລາວ, ຊ່ອງທີ່ວ່າລຽກເດດຕິ້ງຈາກຜູ້ບ່າວ, ຜູ້ບ່າວເຮົາບໍ່ມີແຂ້ວ, ຜູ້ບ່າວນ້ອຍແດ່, ຜູ້ບ່າວເຮົາທີ່ວ່າຍຳໜັງບໍ່ແຫຼກແດ່, ຫຼືວ່າໄວກາງຄົນເນາະ ທີ່ວ່າມີລົດສະນິຍົມຮັກເດັກ ຫຼືວ່າຢາກກິນຕັບເດັກທຸກຄົນ ຫຼືວ່າຢາກກິນຕັບສາວນ້ອຍ ຢາກຂ້ຽວຍາອ່ອນທຸກຄົນ. ອັນນີ້ມີທຸກຄົນ ມີແລ້ວເພິ່ນກໍຈະຖາມດາວນະ ເປັນຫຍັງແບບວ່າຕ້ອງມາເຜີຍແຜ່ໃນດ້ານນີ້ຫຼາຍ ແລ້ວກໍເຫັນຫຼາຍ ຫຼາຍຊ່ອງຫຼາຍນັ້ນເນາະ ແບບໂປຣໂມດສາວ ໂປຣໂມດແບບວ່າເອົາລົງປຶບ ມັນໄດ້ຍອດວິວໄດ້ຢູ່ແລ້ວນະທຸກຄົນ ເພາະວ່າຜູ້ບ່າວສົນໃຈ. ຜູ້ບ່າວສົນໃຈ ແລະ ໄດ້ຍອດໄລຍອດວິວຢູ່ນະທຸກຄົນ. ແຕ່ວ່າຜົນເສຍມັນມີຫຼາຍຢ່າງທຸກຄົນ ຕາມທີ່ດາວເວົ້າມານີ້ແຫຼະ. ຜົນເສຍມັນມີຫຼາຍຢ່າງນະ ເພາະວ່າເຮົາຄິດວ່າເຮົາບໍ່ແມ່ນສິນຄ້າ ເຮົາບໍ່ຈຳເປັນຕ້ອງໂປຣໂມດ ແຕ່ຄົນກະຮູ້ຈັກເຮົາ ຄົນກະຮູ້ຈັກເຮົາຢູ່ແລ້ວນະ ວ່າບໍ່ຈຳເປັນຕ້ອງແບບວ່າມັກສາວລາວ ມັກຫຍັງເກາະ ມັກບ່າວໄທ. ອັນນີ້ຝາກເຖິງຜູ້ບ່າວເຮົາ ຜູ້ບ່າວທາງຝັ່ງໄທເນາະທຸກຄົນ ທີ່ຮັກສາວລາວແທ້ໆເນາະ. ດາວວ່າ ດາວເວົ້າເລີຍວ່າ ສາວລາວທີ່ເຂົາເຈົ້າດີ ຫຼືເຂົາເຈົ້າແບບວ່າຢາກມີຜົວໄທນະ ບາງທີເຂົາເຈົ້າບໍ່ໂປຣໂມດຕົວເອງ ບໍ່ເອົາຕົວເອງມາປະກາດອອກສື່ວ່າຢາກໄດ້ຜົວ ຢາກໄດ້ນັ້ນ ຄືເຂົາເຈົ້າບໍ່ອັນນັ້ນດອກທຸກຄົນ. ຕ້ອງຫາໃຫ້ດີນະ ສະເພາະດາວເວົ້ານີ້ຄືຫາໃຫ້ດີເນາະ. ເພາະວ່າຫຍັງທຸກຄົນ ມັນກະມີຄົນມາຄອມເມັນດາວນະ ມີຄົນຄອມເມັນດາວວ່າ ດາວກະຊອກຄອມເມັນຢູ່ທຸກຄົນ ດຽວມື້ໜ້າດາວຈະເອົາມາເຮັດຄລິບຢູ່ເນາະ. ເໝືອນວ່າຂະໜາດວ່າເປັນຢູທູບເບີແລ້ວເນາະ ຍັງໂທມາຂໍເງິນ ມີສາວລາວຢູ່ນະທຸກຄົນ ທີ່ວ່າໂທມາຂໍເງິນນະ ບ່າວໄທນະ ທັງໆທີ່ເປັນຢູທູບເບີ ຫຼືວ່າທຳຄລິບຢູ່ແລ້ວ ແຕ່ໂທມາຂໍເງິນ. ອັນນີ້ມີ FC ມາຄອມເມັນດາວ ດຽວມື້ໜ້າດາວຄົ້ນເບິ່ງຄອມເມັນນະທຸກຄົນເນາະ ຈາກຊ່ອງນີ້ ດຽວດາວຈະເອົາມາເຮັດຄລິບ ມາເຮັດຄລິບແລ້ວ ມີຄົນທີ່ວ່າຖືກຫຼອກຈາກສາວລາວນີ້ຫຼາຍທຸກຄົນ ຕາມຄອມເມັນຂອງນ້ອງດາວນະ ມີຄົນທີ່ວ່າຖືກຫຼອກຫຼາຍ ແລະ ການທີ່ເຮົາມາເປັນກະບອກສຽງວ່າ ມາໂປຣໂມດສາວລາວເນາະ ສາວລາວຖ້າວ່າໄດ້ເຂົາດ້ວຍຄວາມຈິງໃຈ ຫຼືວ່າຮັກເຂົາແທ້ ໂອເຄທຸກຄົນ ແຕ່ວ່າພໍຄົບເຂົາແລ້ວ ໄດ້ເຂົາແລ້ວ ພີ່ຄະ ຂໍຕັງດ້ວຍນະຄະ ພີ່ຄະ ໂອນຕັງໃຫ້ໜູດ້ວຍ ນູ່ນນີ້ນັ້ນ ຂໍແຕ່ເງິນເຂົາ ມັນເຂົ້າຂ່າຍຫຼອກລວງນະຄະທຸກຄົນ. ຖ້າວ່າຂໍດຸ ຫຼືວ່າແບບຂໍຕະຫຼອດ ຕະຫຼອດ ຕະຫຼອດ ມັນ ທັງໆທີ່ເຮົາບໍ່ໄດ້ເປັນຫຍັງກັບເຂົາ ແລະ ເຮົາບໍ່ຈິງໃຈ ມັນເຂົ້າອອກຕົ້ມຕຸນນະທຸກຄົນ. ອັນນີ້ຄືວ່າຝາກເຕືອນນະທຸກຄົນ ຝາກເຕືອນເນາະ ເພາະວ່າເຫັນຫຼາຍທຸກຄົນ ເຫັນຫຼາຍຊ່ອງ ແລ້ວກະມັນກະບໍ່ໄດ້ວ່າດີຕໍ່ສາຍຕາຜູ້ໃດ ບໍ່ໄດ້ດີຕໍ່ສາຍຕາຄົນໄທອີກທຸກຄົນ. ເພາະວ່າຄົນໄທ ຕາມທີ່ດາວຢູ່ໄທນະ ເຂົາເຈົ້າຖາມດາວນະວ່າ ເປັນຫຍັງຕ້ອງມີຄອນເທັນແບບນີ້ເຍີະ ເຍີະ ເອົາແບບເອົາສາວນ້ອຍມາທຳຄລິບ ທຳຄລິບ ບາງຄົນນີ້ບໍ່ຮອດ 18 ປີ ເຂົາຖາມຈົນບາງທີເຮົາກະຕອບອຳໆອຶ້ງໆນະທຸກຄົນ ແບບເຮົາກໍບໍ່ຮູ້ວ່າຊິຕອບ ແຕ່ທັງທີ່ຈິງເຮົາຮູ້ແຫຼະວ່າຄວາມຈິງຕົ້ນເຫດ ຕົ້ນປາຍສາເຫດກໍແຄ່ວ່າຍອດໄລຍອດວິວ ເງິນ ເງິນທຸກຄົນ ເງິນນີ້ສາມາດເຮັດໄດ້ທຸກຢ່າງ ໂດຍທີ່ວ່າບາງທີມັນຜິດສິນລະທຳ ມັນຂັດແຍ່ງຕໍ່ກົດໝາຍ ມັນຂັດແຍ່ງຕໍ່ແມ່ນຫຍັງທຸກຄົນ ມະນຸດສະຮອກສະທຳແມ່ນຫຍັງເນາະ ມັນຂັດແຍ່ງໄປເບິດທຸກຢ່າງ ແຕ່ກໍຍັງມີຄົນຢາກລວຍເພື່ອຈະໄດ້ຍອດໄລຍອດວິວ ມັນກໍມີນະຄະທຸກຄົນ ມີ ແລ້ວກະອັນນີ້ຄືບໍ່ສະໜັບສະໜູນຢ່າງຍິ່ງ ແລ້ວກະຖືວ່າອອກມາເຮັດຄລິບເນາະ. ດາວກໍເຄີຍແບບຈັ່ງໃດວະ ເຮັດຊ່ອງຢູທູບມາຫຼາຍເນາະ ດາວກໍມີຄວາມໜຶ່ງທີ່ດາວຢາກເວົ້ານະຄະທຸກຄົນ. ເມື່ອກ່ອນດາວເຄີຍໄປຖ່າຍຄລິບຜູ້ສາວປະມານຄລິບໜຶ່ງນີ້ແຫຼະ ເປັນຫຼານຂອງນ້ອງດາວເອງນີ້ແຫຼະທຸກຄົນ ໄປຖ່າຍເນາະ ແລ້ວດາວກໍເອົາລົງ ເອົາລົງເໝືອນແບບວ່າຢາກໄດ້ອາລົມເໝືອນຍອດໄລຍອດວິວ ອັນນີ້ຄືອາລົມທີ່ເຮົາເຄີຍເຮັດທຸກຄົນ. ແຕ່ຖາມວ່າມີຜົນເສຍທີ່ຕາມມາບໍ່? ມັນມີທັງດ້ານລົບດ້ານບວກນະ ຜູ້ໃດກໍວ່າ ແບບ ທຳໄມຄົນລາວເຖິງຢາກໄດ້ຜົວຄົນໄທ ຢູ່ລາວໄມ່ມີເຫລອ ແບບເໝືອນບາງຄົນກໍເຊີງດູຖູກເຮົາເນາະ ບາງຄົນກໍດີ ດີແດ່ ບາງຄົນກໍແບບດູຖູກ. ອັນນີ້ຄືດາວກໍເຄີຍເຮັດຄລິບເນາະທຸກຄົນ ແລ້ວກໍເລີຍວ່າ ແງ່ນີ້ຫຼາຍໆຄົນເຮັດໄປແລ້ວເນາະ ແລ້ວແງ່ທີ່ວ່າມັນຫັກມຸມ ແລ້ວມັນເວົ້າເລື່ອງຈິງນີ້ ບໍ່ມີໃຜກ້າເຮັດ ເພາະວ່າຢ້ານວິວຫຼຸດ ຢ້ານຍອດໄລຍອດວິວຫຼຸດ. ຖ້າວ່າບໍ່ເອົາຜູ້ສາວອອກຄລິບ ຖາມວ່າວິວເດີນບໍ່? ມັນກໍຄ່ອນຂ້າງທີ່ຈະມີວິວ ແຕ່ຄົນຈະບໍ່ຕາມເຮົາ. ສາວນ້ອຍ ສາວແນວນີ້ນະທຸກຄົນນະ ສາວທີ່ວ່າເປັນເອາະໆນີ້ທຸກຄົນ ເພາະວ່າຫຍັງ? ມັນແຕະຕ້ອງ ຫຼືວ່າມັນຖືກຕາ ມັນຖືກຊະຕາແກ່ຜູ້ບ່າວ ຜູ້ບ່າວເຫີມ ຜູ້ບ່າວເຮົາ ຜູ້ບ່າວສູງໄວ ທີ່ເຂົາເຈົ້າຢາກກິນຫຍ້າອ່ອນ ມັນແຕະຕ້ອງເຖິງອັນນັ້ນທຸກຄົນ. ແລ້ວຈຸດນີ້ຄື ຖ້າສົມມຸດວ່າຄົບກັນຫຼອກ ສາມາດຈະຕົວະເງິນກັນໄດ້. ຖ້າຄົນທີ່ວ່າຫຼົງຄາລົມ ຫຼື ຫຼົງມານຢາຍິງ ບອກໄວ້ເລີຍວ່າ ມີເທົ່າໃດກໍໝົດ ມີເທົ່າໃດກໍເບິດເນາະ. ອັນນີ້ດາວກໍຈະເຕືອນທັງຜູ້ບ່າວໄທ ແລະກະເຕືອນທັງແບບວ່າຄົນທີ່ຄິດຈະເຮັດຄອນເທັນສາຍນີ້ທຸກຄົນ ມັນກະບໍ່ຄ່ອນຂ້າງທີ່ຈະດີຕໍ່ສັງຄົມນະ ມັນບໍ່ໄດ້ດີ ແລ້ວມັນພາບລວມ ມັນເບິ່ງແລ້ວມັນດູແບບແຍ່ເລີຍແຫຼະທຸກຄົນ ແຍ່ເລີຍແຫຼະ. ເພາະວ່າເຊິ່ງທີ່ວ່າຄົນໄທເບິ່ງເຮົາ ມັນສາຍຕາອີກແບບໜຶ່ງນະ ບາງຄົນນີ້ເຂົາກະເຂົ້າໃຈນະ ບາງຄົນນີ້ຄືເຂົາບໍ່ເຂົ້າໃຈເລີຍນະຄະທຸກຄົນ. ເພາະວ່າຍ້ອນຫຍັງ? ເດັກບໍ່ຮອດ 18 ປີກໍມີ ແລ້ວຈະເອົາມາປະກາດບົ່ງໆ ໂສດ ນ້ອງຄົນນີ້ໂສດນະ ນ້ອງຄົນນີ້ເປັນແມ່ຮ້າງນະ ມັນມີລົບຫຼາຍ ຄົນລົບຫຼາຍກວ່າບວກເນາະ. ແຕ່ຄົນທີ່ບວກກໍຄືຄົນທີ່ໄດ້ຍອດໄລຍອດວິວ ແຄ່ນັ້ນລະທຸກຄົນ ຄົນທີ່ບວກ. ຄລິບນີ້ກໍຝາກກົດໄລກົດຕິດຕາມນະຄະທຸກຄົນ ຄອມເມັນ ແລ້ວກໍເປັນກຳລັງໃຈໃຫ້ນ້ອງດາວດ້ວຍນະຄະ. ເຈີກັນຄລິບໜ້າເດີ ສະບາຍດີ ບາຍບາຍຄ່ະ.